ཡ་ཚང་མ་ལ་ཇུ་ལེ། ཏེ་ནེ་ཡང་དེ་རིང་ང་ཟླ་བ་ལྔ་པའི་ཚེས་པ་ཕྱི་ཤུ། ཏེ་ནེ་ང་ཏང་2026 ཇུ་ནི་ཏ་རིག་24། ཏེ་ནེ་རེ་བག་འཕགས་པ། ཏེ་ནེ་ཁོང་ངི་ཏིར་ལོག་ནཱཐ་ཞུ་རུག། ཏིར་ལོག་ནཱཐ་ན་ཞུ་ནི་ཇུ། འི་ཀ་ཉེ་ཞ་གཟིགས་སེ་ནོག། ཏིར་ལོག་ནཱཐ་ཏི་འདྲ་སྐུ་རང་བྱོན་འི་ནང་བཞུགས་སེ་ཏེ་ནོག། ཏེ་ནེ་ཁོང་ཕི་ལོག་ན་ཡུལ་བོ་ག་ཟུག་ཤིག་འདུག་ཉེ་ཞ་གཟིགས་ར་ཕུལ་ལེན་ཇུ། ཡ་ལེ་ཡ། ཨ་ཐུར་ཕྱོགས་ཁ་ཡོད་ས་ཕྱོགས་སུ་ཡོག་ག། ཏེ་ནེ་ཨུ་དེ་པུར་ཟེར་རིན་ཅིག་ཕག་མོ་བཞུགས་སེ་ཏེ་ནོག། འི་ཀ་འཕགས་པ་བཞུགས་སེ་ནོག། ཏེ་ནེ་ལོ་རྒྱུས་ནང་བཞིན་འཕགས་པ་ཁྱེར་ན་རི་ན། ཏེ་ནེ་ར་རྫི་ག་ང་ཏང་རང་བྱོན་ཁོ་རང་ཐོབ་ཨིན་ཞུས་སེ། ཏེ་ནེ་མ་རྩ་ཆེན་མོ་ལ་དྭགས་པ་ནང་པ་ནང་ཕྱི་པའི་མུ་སྟེགས་པ་ཧིན་དུ་ཚང་མ་སང་འི་ཀ་རྩི་བ་ཆོ་རུག། ཁོང་ལེ་ཏིར་ལོག་ནཱཐ་ཞུ་རུག། ཏེ་ཙོགས་ཤིག་ཉེ་ཞ་གཟིགས་ར་ཕུལ་ལེན་ཇུ། ཏེ་ནེ་ཨིན་ན་དགོན་པའི་ནང་མཇལ་མི་འདུག་ས་འདུག། ཕི་ལོག་ག་ཧོམ་སི་ཊེ་ཏེ་ཟུག་མང་པོ་འདུག། ཨིན་ནོག་ཏིར་ལོག་ནཱཐ། ཀེ་ལང་ན་ཧ་ལམ་ཀི་ལོ་མི་ཊར་60ཙོགས་ཤིག་ཡོད་ད་ཏེ་ཟུག་ཤིག་ཡོད་ཅ་འདུག། ཡ་ཚང་མ་ལ་ཇུ་ལེ། ཇུ་ལེ། ཕྱག་འཚལ་རེ་བག་འཕགས་པ། ཡ་ལེ་དཀར་ཇེ། འོ་མ་ཆུ་ནོག་ལེ། འོ་མ་ཆུ་འཕགས་པ་སྤྱན་རས་གཟིགས་ཨིན་ནེ་མཚོ་ན་འཁྲུངས་སོ་ནོག། འི་གོ་མཚོ་ཡོད་དེ་ནོག། གན་ཊ་གསུམ་འགྲུལ་ལེ་ཆ་གོ་ཤེས་ཡོད་དེ་ནོག། ཏེ་ནེ་འོ་མ་ཆུ། འོ་མ་ཆུ་ཟེར་ཆུ་མ་དཀར་པོ་འདུག་ཡ་ལེ། དཀར་ཇེ་འོ་མ་ཆུ་ཨིན་ནོག་ཧེ་ལེ། འཕགས་པ་སྤྱན་རས་གཟིགས་རང་འཁྲུངས་ལ་འཁྲུངས་ཁན་ནི་ཏེ་ནེ་མཚོ་ན་ཡོངས་སེ་ནོག་ཡ་ལེ། ཆུ་ཙམ་ཞིག་དཀར་པོ་འདུག་གཟིགས་ས་མཛད། ཨིན་ན་ཡ་ལེ། འོ་མ་ཆུ་ང་ཏང་དཀར་ཇེ་འཕགས་པ་འཁྲུངས་སའི་མཚོ་ན་ཡོངས་པ་སང་ཆུ་མ་དཀར་པོ་འོ་མ་ཙོགས་ཡོད་དེ་ནོག། འོ་མ་ཆུ་ཡོད་ནོག་ཡ་ལེ། ཚང་མ་ལ་ཇུ་ལེ། ཡ་ལེ་འཕགས་པའི་ཡུལ་བོ་ཁོ་རང་པོ་ཨི་ཟུག་ཞིག་འདུག་ཇུ། ཨི་གོའི་ཀ་འཕགས་པ་ཡོད་ནོག་ཇུ། ཏིར་ལོག་ནཱཐ།